ရခိုင်ပြည်သူပြည်သားအပေါင်းတို့အားလုံး သာလီစွာညစာဖြစ်ချေပါ။ အကျွန်တော် Arakan Business Media ကနေ ညစာပိုင်းသတင်း ထုတ်လွှင့်မှုအစီအစဉ်ကနေ ပနာ ပြန်လို့ ကြိုဆိုလိုက်ပါတယ်။ ဒီနေ့ ညစာပိုင်း သတင်းတိကိုလည်း အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းက တင်ဆက်ပီးလွာ်ဖို့စွာ ဖြစ်ပါတယ်။ ဟုတ်ပါတယ် ကို စံသိန်းထွန်း။ အကျွန် မတို့ ရခိုင်နယ်ရဲ့ သတင်းတိကတော့ခါ စစ်တွေနဲ့ ကျောက်ဖြူမှာ ကုန်ဈေးနှုန်းတိ မြင့်တက်နေလို့ ပြည်သူတို့ စားဝတ်နေရေး အခက်အခဲ ဖြစ်နေခဲ့ပါတယ်။ နောက်ပြီးကေ သံတွဲနဲ့ ဂွမှာ စစ်ကော်မရှင်နေပြီးတိ ဖျက်သိမ်းလေ့လာမှုတိ ပိုလို့ လုပ်ဆောင်လာနေ ဆိုတဲ့ သတင်းနဲ့ အစ္စလာမ္မတ် အစွန်းရောက် စစ်သွေးကြွ ARSA၊ RSO၊ ARA နဲ့ RMO အကြမ်းဖက်အဖွဲ့ဝင်တိစေ့ ဘင်္ဂလားဒေ့ရှ်နိုင်ငံ အတွင်းသို့ တရားမဝင် လက်နက် မှောင်ခိုကူးမှုတိ လုပ်ဆောင်လို့ ဟိနေရဲ့ သတင်းတိ ဖြစ်ခဲ့ပါတယ်။ အဂု မတို့ ရခိုင်နယ်ရဲ့ သတင်းတိကိုလည်း တစ်ခေါက် ပြောပြပီးပလင်။ ဟုတ်ပါယင် မ စံသိန်းနု။ ဒီကနေ့ နားထောင်ကြရဖို့ ပြင်ပသတင်းတိကတော့ခါ နမ့်ဆန်ကို စစ်ကော်မရှင် ဗုံးထည့်ကြဲလို့ အမျိုးသမီးတစ်ယောက် သေဆုံးမနာ အချေ ငါး ယောက် ဒဏ်ရာရလာပါတယ်။ အစ္စရေး ဓားစာခံတိ အားလုံးကို ဟားမတ်စ် ပြန်လွှတ်ပီးလိုက်ပါတယ်။ အဆိပ် ဖြစ်စေတဲ့ အိန္ဒိယ ခရုစို ပစ္စည်းတွေနဲ့ ပတ်သက်လို့ WHO က သတိပေးချက် ထုတ်ပြန်ထားပါတယ်။ ယင်း သတင်းတိနဲ့အတူ နောက်ဆုံးရ အားကစား သတင်းတိကို ပါ နောက်ပိုင်းမှာ နားထောင်ကြရဖို့ ဟိနေပါတယ်။ အရင်ဦးဆုံး မ စံသိန်းနု ဘက်က ပြည်တွင်း သတင်းတိကို တစ်ခေါက်လောက် ပြောပြပီးစေချင်ပါတယ်။ ဟုတ်ပါတယ် ကို စံသိန်းထွန်း။ အကျွန် မတို့ ရခိုင်နယ်ရဲ့ သတင်းတိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ စစ်တွေနဲ့ ကျောက်ဖြူမှာ ကုန်ဈေးနှုန်းတိ မြင့်တက်နေလို့ ပြည်သူတို့ စားဝတ်နေရေး အခက်အခဲ ဖြစ်နေခဲ့ပါတယ်။ အကြမ်းဖက် စစ်ကော်မရှင် တပ် ထိန်းချုပ်ထားတဲ့ ကျောက်ဖြူမြို့နယ် နဲ့ စစ်တွေမြို့နယ် တို့မှာ လက်ဟိ ကုန်ဈေးနှုန်းတိ အဆမတန် မြင့်တက်နေစွာကြောင့် ဒေသခံ ပြည်သူတို့မှာ စားဝတ်နေရေး အခက်အခဲ ဖြစ်နေရေလို့ ဒေသခံတိက ပြောပါတယ်။ စစ်တွေနဲ့ ကျောက်ဖြူမှာ စစ်ကော်မရှင် တပ်က ကုန်းလမ်း ရေလမ်း တို့ကို ပိတ်ဆို့ထားတဲ့ပိုင် ဒေသခံတို့ကို လည်း မြို့ပြင် ထွက်ခွင့် မပီးပဲ မြို့ထဲမှာ ပိတ်လှောင်ထားစွာပါ။ အဂုက မြို့ထဲမှာ ဟိရဲ့ အခြေခံ လူတန်းစား အများစု စားဝတ်နေရေး အခက်အခဲ ဖြစ်နေခဲ့ပါတယ်။ စစ်ကော်မရှင် က မြို့ထဲကို အဝင်အထွက် အားလုံး ပိတ်ထားလို့ ဒေသခံတိ အတွက် ကုန်အဝင် ကုန်အထွက် လုံးဝ မရှိပါ။ အရင် ကတော့ခါ ကိုယ့်နည်း ကိုယ့်ဟန်နဲ့ စကေတဝေ သယ်ယူခွင့် ရကေလည်း လက်ဟိ မှာတော့ခါ လုံးဝ တင်သွင်းခွင့် မရပါ။ မြို့ထဲမှာ က လည်း အဂု ကုန်ဈေးနှုန်းတိ အဆမတန် မြင့်တက်နေလို့ သူက ငါက အများစုမှာ စားရေး သောက်ရေးက ကောင်းကောင်း အခက်အခဲ ဖြစ်နေရပါတယ်လို့ ကျောက်ဖြူ ဒေသခံ တစ်ယောက် က ပြောပါတယ်။ ယင်း အပြင် စစ်တွေမြို့မှာ လည်း စစ်ကော်မရှင် တပ်က မြို့အဝင် အထွက်ကို ပိတ်ဆို့ထားပနာ ကုန်ပစ္စည်းတိ တင်သွင်းစော်ကို လည်း တင်းတင်းကြပ်ကြပ် ပိတ်ဆို့ထားတဲ့အတွက် မြို့တွင်းထဲ ကုန်ဈေးနှုန်းတိ မြင့်တက်ပနာ ဒေသခံ အများစုမှာ စားဝတ်နေရေး အခက်အခဲ ဖြစ်နေရတယ်လို့ ဒေသခံတိ က ပြောပါတယ်။ စစ်တွေနဲ့ ကျောက်ဖြူ အပါအဝင် အာရက္ခပြည်က စစ်ကော်မရှင် ထိန်းချုပ်ထားတဲ့ မာန်အောင် မြို့မှာ လည်း စစ်ကော်မရှင် စေ့ ရန်ကုန် ကနေ တဆင့် ကုန်တင် သင်္ဘောကြီးတိ နဲ့ စားနပ်ရိက္ခာ တင်ပို့လို့ ဟိကေလည်း ယင်း စားသောက်ကုန် ပစ္စည်းတိကို ဒေသခံ ပြည်သူတို့ ကို ဖြန့်ဝေ ရောင်းချစော်မျိုး မရှိပဲ သူတို့ တပ်ရင်း တပ်စခန်း တိ နဲ့ သူတို့ လက်ပါးစေတိ ကို သာ ဖြန့်ဝေပီးလို့ ဟိနေလို့ လည်း သိရပါတယ်။ လက်ဟိ ကျောက်ဖြူ မြို့မှာ စက်သုံးဆီ 92 တစ်လီတာကို 15,000၊ ပိုစောင်းမီးဆန် တစ်အိတ်ကို 160,000၊ ဆန်ကြမ်း တစ်အိတ်ကို 88,000၊ စားဆီ တစ်လီတာကို 15,000၊ ဟင်းချိုမှုန့် တစ်ပိဿာကို 25,000၊ မျှင်ငပိ တစ်ပိဿာကို 35,000၊ ငရုတ်သီးခ တစ်ပိဿာကို 25,000၊ ကြက်သွန်ဖြူ တစ်ပိဿာကို 25,000၊ ကြက်သွန်နီ တစ်ပိဿာကို 15,000 အထိ ပီးဝယ်နေရတယ်လို့ သိရပါတယ်။ ယင်း အတူ စစ်တွေမြို့မှာ လည်း စက်သုံးဆီ 92 တစ်လီတာကို 15,000၊ ပိုစောင်းမီးဆန် တစ်အိတ်ကို 220,000၊ ဆန်ကြမ်း ကိုရီးယားဆန် တစ်အိတ်ကို 120,000၊ စားဆီ တစ်လီတာကို 14,000၊ ဟင်းချိုမှုန့် တစ်ပိဿာကို 30,000၊ ငပိ တစ်ပိဿာကို 20,000၊ ငရုတ်သီးခ တစ်ပိဿာကို 36,000၊ ကြက်သွန်ဖြူ တစ်ပိဿာကို 35,000၊ ကြက်သွန်နီ တစ်ပိဿာကို 15,000၊ ဝက်သား တစ်ပိဿာကို 65,000၊ ကြက်သား တစ်ပိဿာကို 80,000၊ အမဲသား တစ်ပိဿာကို 55,000 ထိ ဈေးနှုန်းတိ မြင့်တက်လို့ ဟိနေကြောင်း လည်း သိရှိရပါတယ်။ ဆက်လက်ပြီးကေ သံတွဲနဲ့ ဂွမှာ စစ်ကော်မရှင် နေပြီးတိ ဖျက်သိမ်း လေ့လာမှုတိ ပိုလို့ လုပ်ဆောင်လို့ ဟိနေပါတယ်။ သံတွဲနဲ့ ဂွမှာ အဂု ရက်ပိုင်း အတွင်း အကြမ်းဖက် စစ်ကော်မရှင် နေပြီးတိစေ့ အရင် ကထက် ဖျက်သိမ်း လေ့လာမှုတိကို ပိုလို့ လုပ်ဆောင်လာနေရေလို့ ဒေသခံတိက ပြောပါတယ်။ အောက်တိုဘာလ ပထမပတ် လောက်က စပြီးကေ သံတွဲ ပင်လယ်ပြင်ကို စစ်ကော်မရှင် နေဗီ ခြောက်စီး အထိ ရောက်ဟိလာပနာ အေ ရက်ပိုင်း အတွင်း သံတွဲနဲ့ ဂွ ဘက်ကို အတက်အဆင်း ဆက်တိုက် လုပ်ဆောင်နေစွာ ဖြစ်ပါတယ်။ အရင် က ကတော့ခါ သံတွဲ ပင်လယ်ပြင်မှာ စစ်ကော်မရှင် နေဗီ နှစ်စီး ရောက်ဟိခဲ့ပါတယ်။ အောက်တိုဘာလ ပထမပတ် လောက်က ပင် ထပ်လို့ နေဗီ ခြောက်စီး အင်အား တိုးလာပါတယ်။ ပြီးကေ စစ်ကော်မရှင် နေဗီ က အေ ရက်ပိုင်း အတွင်း မှာ လည်း သံတွဲနဲ့ ဂွ ဘက်ကို နေဗီ အတက်အဆင်း လုပ်စော်တိ များရေလို့ သံတွဲ ဒေသခံ တစ်ယောက် က ပြောပါတယ်။ ယင်း အပြင် အကြမ်းဖက် စစ်ကော်မရှင် နေဗီ က ကင်းခရီ အနီးအနားကို မကြာစောပိုင် ဝ ဝင်ရောက်လာပြီးကေ လူနေရပ်ရွာတိကို နေဗီက လက်နက်ကြီးနန့် လှမ်းပစ်စွာတိကို လုပ်ဆောင်လို့ ဟိုင်ယေလို့လည်း သိရပါရေ။ ပြီးခဲ့ရေ အောက်တိုဘာလ 9 ရက်နေ့ မိုးခေါင် 7 နာရီ 45 မိနစ်အချိန်လောက်ကလည်း သံတွဲမြို့နယ် ဆင်ခုန်းရွာဟိုင် အပေါက်ဟက်စက်တိကို စစ်ကော်မရှင်နေဗီက လက်နက်ကြီးတိနန့် လှမ်းပစ်မှုတိလည်း ပြုလုပ်ခဲ့ပါသေးရေ။ ယင်းအပြင် အကြမ်းဖက်စစ်ကော်မရှင်နေဗီက ပြီးခဲ့ရေ အောက်တိုဘာလ 6 ရက်နေ့ကလည်း သံတွဲမြို့နယ် တောင်မကြီးတိုက်နယ် စက်လှေမြို့ရွာက ဒေသခံ ရေလုပ်သား ငါးယောက်ကို ပင်လယ်ပြင်ကမ်းနီးမှာ ငါးဖမ်းလုပ်နေရာက စစ်ကော်မရှင်နေဗီက ဖမ်းဆီးခဲ့ရေလို့ အာရက္ခတပ်တော်က ထုတ်ပြန်လို့ ဟိုင်ပါရေ။ အရာတစ်ပုဒ်ကတော့ခါ အစ္စလာမ်မစ်အစွန်းရောက် စစ်သွေးကြွ ARSA, RSO, ARA နန့် RAM အကြမ်းဖက်အဖွဲ့တိစွို ဘင်္ဂလားဒေ့ရှ်နိုင်ငံအတွင်းသို့ တရားမဝင် လက်နက်မှောင်ခိုကူးမှုတိ လုပ်ဆောင်လို့ ဟိုင်နေပါရေ။ ဘင်္ဂလားဒေ့ရှ်နိုင်ငံအတွင်း အခြေစိုက်ထားရေ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့ လေးဖွဲ့ဖြစ်တဲ့ ARSA, RSO, ARA နန့် RAM အဖွဲ့တိစွို ဘင်္ဂလားဒေ့ရှ်နိုင်ငံအတွင်းသို့ တရားမဝင် လက်နက်မှောင်ခိုကူးမှုတိကို ယခုနှစ်တိအတွင်း ပိုလို့ကြီးမားကျယ်ပြန့်စွာ လုပ်ဆောင်လို့ ဟိုင်ယေလို့ ဘင်္ဂလားဒေ့ရှ် သတင်းဌာနတစ်ခုဖြစ်တဲ့ Bangla Press က ဖော်ပြပါရေ။ ယင်းသတင်းအရ ဖော်ပြချက်အရ ယင်းအစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့တိစွို 271 ကီလိုမီတာ ရှည်လျားရေ ဘင်္ဂလားဒေ့ရှ်နယ်စပ်တစ်လျှောက် လမ်းကြောင်း ခုနစ်ခုနန့် ဘင်္ဂလားဒေ့ရှ်နိုင်ငံသို့ လက်နက်မှောင်ခိုကူးနေရေလို့ အတိအလင်း ဖော်ပြထားပါရေ။ ဘင်္ဂလားဒေ့ရှ်နိုင်ငံသို့ စစ်သွေးကြွ အကြမ်းဖက်အဖွဲ့တိ လက်နက်မှောင်ခိုကူးမှုနန့် ပတ်သက်လို့ သတင်းအချက်အလက်တိကို နယ်စပ်ဒေသဟိုင် ဒေသခံတိ မွတ်စလင်ဒုက္ခသည်စခန်းတိနန့် ဘင်္ဂလားဒေ့ရှ် နယ်ခြားစောင့်တပ် BGB တာဝန်ဟိရေလူတိအပါအဝင် သတင်းအရင်းအမြစ် မျိုးမျိုးက ရယူခဲ့ရေလို့လည်း ဆိုပါရေ။ တရားမဝင် လက်နက်မှောင်ခိုကူးမှုကို ကော့ဘဇားဟိုင် မွတ်စလင်ဒုက္ခသည်စခန်းတိအပါအဝင် ဘင်္ဂလားဒေ့ရှ်နိုင်ငံအတွင်း အခြေစိုက်ထားရေ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့တိဖြစ်တဲ့ ARSA, RSO, RAM နန့် စစ်သွေးကြွ နာဘီဟူစိန် ဦးဆောင်ရေ ARA အဖွဲ့တိက အဓိက လုပ်ဆောင်လို့ ဟိုင်ယေလို့ တင်ပြထားပါရေ။ ယင်းအတူ တရားမဝင် လက်နက်မှောင်ခိုကူးမှုကို ခါဂရာချရီ၊ ရန်ဂါမာတီနန့် ဘန်ဒါဘန်တို့ထဲတိမှာ အကြမ်းဖက်အဖွဲ့အစည်းတိကို လုပ်ဆောင်လို့ ဟိုင်နေလို့ ဆိုပါရေ။ အထူးသဖြင့် ယင်းအစ္စလာမ်မစ်အစွန်းရောက် စစ်သွေးကြွအဖွဲ့တိစွို ကော့ဘဇားဟိုင် မွတ်စလင်ဒုက္ခသည်စခန်းတိကို မဏ္ဍိုင်ပြုပနာ တရားမဝင် လက်နက်ခိုးသွင်းပနာ သိုလှောင်ပြီးကေ ယင်းဒုက္ခသည်စခန်းတိကနေတဆင့် လက်နက်မှောင်ခို ရောင်းချဖြန့်ဖြူးမှု လုပ်ငန်းတိကို အဓိက လုပ်ကိုင်နေရေလို့ မှတ်တမ်းတင်ထားပါရေ။ တရားမဝင် လက်နက်မှောင်ခိုကူးမှုစွို အဓိက လမ်းကြောင်းတိကတော့ခါ နယ်စပ်ဒေသ လမ်းကြောင်းတိဖြစ်တဲ့ ရာဒိုခရိုင်နန့် ကျောက်စရစ်မြို့နယ်ဟိုင် ဘိုင်ချာဖာရီလမ်းကြောင်း၊ ကန္တာလမ်းကြောင်း၊ အူခီယာဟိုင် ပလောခါလီလမ်းကြောင်းနန့် နဗိုရီယာလမ်းကြောင်းတို့ ဖြစ်ရေလို့ မှတ်တမ်းပြုစုထားပါရေ။ ယင်းအပြင် မကြာသေးခင်က ဘင်္ဂလားဒေ့ရှ် နယ်ခြားစောင့်တပ် တပ်ရင်း 15 တပ်ရင်းမှူး ဒုဗိုလ်မှူးကြီး ကင်ရှူဟာဆန် ဦးဆောင်ရေ RAB ပူးပေါင်းတပ်ဖွဲ့တိစွို မွတ်စလင်ဒုက္ခသည်စခန်းတိထဲက တရားမဝင် လက်နက်တိ အများအပြားကို သိမ်းဆည်းရမိခဲ့ရေလို့လည်း ဖော်ပြပါရေ။ ကုန်ခဲ့ရေ တစ်နှစ်ခွဲအတွင်း ဘင်္ဂလားဒေ့ရှ် နယ်ခြားစောင့်တပ် တပ်ရင်း 15 စွို မွတ်စလင်ဒုက္ခသည်စခန်းတိကို ဝင်စီးခဲ့ရေ စစ်ဆင်ရေးတိမှာ တရားမဝင် သေနတ် 1279 လက် ရဟိုင်ခဲ့ပြီးကေ လက်နက်ကိုင်ဆောင်ထားရေ လူ 163 ယောက်ကိုလည်း ဖမ်းဆီးခဲ့ရေလို့ ဆိုပါရေ။ ယင်းအပြင် ကုန်ခဲ့ရေ 9 လအတွင်း တရားမဝင် လက်နက်မှောင်ခို လက်နက်တင်ပို့မှုနန့် ဆက်စပ်လို့ လက်နက်မှောင်ခိုသမား အချင်းချင်း ပစ်ခတ်မှုတိ ဖြစ်ပွားခဲ့စဉ်မှာလည်း လူပေါင်း 190 လောက် ပစ်ခတ်ခံခဲ့ရရေလို့လည်း မှတ်တမ်းတိက ဆိုပါရေ။ လက်ရှိမှာတော့ခါ ဘင်္ဂလားဒေ့ရှ် ကြားဖြတ်အစိုးရအနေနန့် ရွေးကောက်ပွဲလုပ်ဖို့ ကြိုးပမ်းနေရေအချိန်မှာ ဇုတ်ထနေခဲ့တဲ့ အစ္စလာမ်မစ်အစွန်းရောက် စစ်သွေးကြွ အကြမ်းဖက်အဖွဲ့တိစွို တရားမဝင် လက်နက်မှောင်ခိုလုပ်ငန်းတိကို အရင်ကထက်ပိုလို့ အင်တိုက်အားတိုက် တိုးမြှင့်လုပ်ဆောင်နေရတော့ နိုင်ငံအတွင်း လုံခြုံရေးအခြေအနေတိစွို အလွန်တရာ စိုးရိမ်ဖွယ် ဖြစ်နေကြောင်းလည်း သုံးသပ်နေကြပါရေ။ ကောင်းပါပြီ၊ မစင်တင်နော်၊ အခုတစ်ခါ ကျွန်တော်တို့ ပြည်ပသတင်းတိဖက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ နမ့်ဆန်ကို စစ်ကော်မရှင် ဗုံးထပ်ကြဲတဲ့သတင်းကို ပြောပြပေးချင်ပါတယ်။ နမ့်ဆန်မြို့နယ် အုန်းစွန်းရွာကို အောက်တိုဘာ 14 ရက်နေ့ ကနေ့ မိုးထ 7 နာရီ 30 မိနစ်အချိန်မှာ အကြမ်းဖက်စစ်ကော်မရှင်တပ်က ဂျက်ဖိုက်တာနဲ့ ထပ်မံဗုံးကြဲခဲ့လို့ အမျိုးသမီးတစ်ယောက် သေဆုံးခဲ့ပြီး အချေအပါအဝင် ငါးယောက် ဒဏ်ရာရလာကြောင်း တအာင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်ထားပါတယ်။ အကြမ်းဖက်စစ်ကော်မရှင်တပ်စွာ ကနေ့ မိုးထ 7 နာရီ 30 မိနစ်အချိန်မှာ အုန်းခွင်းရွာကို ဂျက်ဖိုက်တာနဲ့ ဗုံး 11 လုံး ကြဲချခဲ့စွာ ဖြစ်ပါတယ်။ ယင်းဗုံးချမှုကြောင့် အသက် 16 နှစ်အရွယ် လွေးတောင်တောင်နွယ် သေဆုံးခဲ့ပြီး အသက် 15 နှစ် လွေးမေတောင်နွယ်၊ အသက် 5 နှစ်အရွယ် မိုင်းနင်းဘူး၊ အသက် 7 နှစ်အရွယ် မိုင်းကောက်ချိတ်ဖြိုး၊ အသက် 3 နှစ်အရွယ် လွေးမေချိတ်သေးနဲ့ အသက် 33 နှစ် ဦးနှင်းလောင်းရို့ ဒဏ်ရာရခရေလို့ TNLA က ဆိုပါရေ။ ယွင်အပြောင် နွားနှစ်ကောင် သေဆုံးလားပြီးကေ ဆိုင်ကယ်ခြောက်စီး၊ အရှေ့မွန်ကိုကျောင်း အပါအဝင် နေအိမ် ရှစ်ဆောင် ဗုံးစထိမှန်ပျက်စီးခပါရေ။ ယွင်ပါပျက် ကုန်ခါရေ အောက်တိုဘာ 13 ရက်နေ့ကလည်း နမ့်ဆန်မြို့နယ် ကယားကရီရွာကို အကြမ်းဖက်စစ်ကော်မရှင်တပ်က ဂျက်ဖိုက်တာနဲ့ ပေါင် 250 ဗုံး ခြောက်လုံး ကြဲချခလို့ အမျိုးသားတစ်ယောက် ဒဏ်ရာရခမနာ စာသင်ကျောင်းနှစ်ဆောင်၊ နေအိမ်ခြောက်ဆောင် ပျက်စီးခပါသင်ရေ။ အကြမ်းဖက်စစ်ကော်မရှင်တပ်စွာ တအာင်းပြည်မှာသာမက တိုင်းရင်းသားလက်နက်ကိုင်တိနဲ့ PDF တပ်ဖွဲ့တိ တိုက်ခိုက်သိမ်းပိုက်ရရှိထားရေ နေရာတိကို လေကြောင်း၊ ဒရုန်း၊ လက်နက်ကြီးတိနဲ့ အပြစ်မဲ့ပြည်သူလူထုရို့အပေါ် ရည်ရွယ်ချက်ရှိရှိ တိုက်ခိုက်ပနာ စစ်ရာဇဝတ်မှုတိကို ပြောင်ပြောင်တင်းတင်း ချိုးဖောက်ကျူးလွန်နေကြောင်း ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ အစ္စရေးဓားစာခံအားလုံး ပြန်လွတ်လာပြန်ဆိုရေ သတင်းကို ပြောပြပေးချင်ပါရေ။ ဂါဇာမှာ ဟာမတ်စ်အဖွဲ့ ဖမ်းဆီးထားရေ အစ္စရေးဓားစာခံအားလုံး ပြန်လွတ်လာပြန်ဖြစ်ကြောင်း အစ္စရေးစစ်တပ်က အောက်တိုဘာ 13 ရက်နေ့မှာ ထုတ်ပြန်ပါရေ။ 2023 ခုနှစ် အောက်တိုဘာ 7 ရက်နေ့က ဂါဇာမြောက်ပိုင်းကို ဟာမတ်စ်အဖွဲ့က ဝင်ရောက်တိုက်ခိုက်မှုအတွင်း အစ္စရေးနိုင်ငံသား အများအပြား သေဆုံးခမနာ နောက်ထပ် ဓားစာခံအဖြစ် ပြန်ပေးဆွဲမှုတိ ပြုလုပ်ခစွာ ဖြစ်ပါရေ။ ဟာမတ်စ်ရို့က ဂါဇာမြောက်ပိုင်းဟိ အစ္စရေးနိုင်ငံကို ဝင်ရောက်တိုက်ခိုက်မှုကြောင့် အစ္စရေးနိုင်ငံဘက်ကလည်း လက်တုံ့ပြန်ရေအနေနဲ့ တိုက်ပွဲတိ အရှိန်ကြာမြင့်စွာ ဖြစ်ပွားခပြီးနောက်မှာ နှစ်ဖက်ဖမ်းဆီးထားရေ ဓားစာခံတိကို လဲလှယ်မှုပြုလုပ်ခပြီး အောက်တိုဘာ 13 ရက်နေ့မှာ အသက်ရှင်ကျန်ရစ်နေရေ အစ္စရေးဓားစာခံ လက်ကျန် 20 စလုံး ပြန်လွတ်လာစွာ ဖြစ်ပါရေ။ ယွင်နည်းတူ အစ္စရေးဘက်ကလည်း ပါလက်စတိုင်းအကျဉ်းသား 2000 လောက်ကို ပြန်လွှတ်ပေးလတ်ပြန်ဖြစ်ကြောင်း သိရှိရပါရေ။ အဆိပ်ဖြစ်စေရေ အိန္ဒိယ ခရမ်းစွပ်ပြုတ်ဆေးရေနဲ့ ပတ်သက်လို့ WHO သတိပေးချက် ထုတ်ပြန်လိုက်ပါရေ။ အဆိပ်ဖြစ်စေရေ ကော့ကရိတ် အမှတ်တံဆိပ်ပါ အိန္ဒိယ ခရမ်းစွပ်ပြုတ်ဆေးရေနဲ့ ပတ်သက်လို့ အသုံးမပြုကြဖို့ သတိပေးထုတ်ပြန်ချက်တစ်စောင်ကို ကမ္ဘာ့ကျန်းမာရေးအဖွဲ့ WHO က အောက်တိုဘာ 13 ရက်နေ့မှာ ထုတ်ပြန်လိုက်ပါရေ။ WHO ၏ ထုတ်ပြန်ချက်ထဲ အိန္ဒိယနိုင်ငံထုတ် ကော့ကရိတ် အမှတ်တံဆိပ်ပါ ခရမ်းစွပ်ပြုတ်ဆေးရေ သုံးမျိုးစွာ အဆိပ်အတောက်ဖြစ်စေပြီး လူကိုသေစေနိုင်လို့ အသုံးမပြုကြဖို့နဲ့ လက်ဝယ်ရှိရေ နိုင်ငံတိအနေနဲ့ သတင်းပေးကြဖို့ အကြံပြုတိုက်တွန်းထားစွာပါ။ ကုန်ခါရေ အောက်တိုဘာ 3 ရက်နေ့နဲ့ 4 ရက်နေ့တိက အိန္ဒိယနိုင်ငံ မဒ္ဓပရာဒေ့ရှ်ပြည်နယ်မှာ ယွင် ကော့ကရိတ် အမှတ်တံဆိပ်ပါ ခရမ်းစွပ်ပြုတ်ဆေးတွေကို သောက်မိလို့ အသက် 5 နှစ်အောက် အရှည် 14 ယောက် သေဆုံးခရပြီး အိန္ဒိယအစိုးရအပေါ် ဝေဖန်မှုတိ မြင့်တက်ခပါရေ။ ယွင် ခရမ်းစွပ်ပြုတ်ဆေးရေစွာ အိန္ဒိယနိုင်ငံ ကယ်ဆမ် ဆေးဝါးကုမ္ပဏီထုတ်ဖြစ်ပြီးကေ ပြည်ပနိုင်ငံတိသို့ တင်ပို့ထားစွာ မရှိကြောင်းနဲ့ သက်ဆိုင်သူတို့ကို တရားစွဲဆိုထားကြောင်း အိန္ဒိယဘက်က တုံ့ပြန်ထားစွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း၊ အခုတစ်ခါမှာတော့ခါ အားကစားသတင်းတိဘက်သို့ အလှည့်ပေးကပ်ပါမယ်။ အာရှဘလန်းတူအိုးဆုကို ဆွန်ဟင်မင် ဆွတ်ခူးလတ်ပါရေ။ 2025 ခုနှစ်အတွက် အာရှဘလန်းတူအိုးဆုလို့ တင်ဆက်ခံထားရရေ အာရှ၏ တစ်နှစ်တာ အကောင်းဆုံးကစားသမားဆုကို မေဂျာလိဂ်ကလပ် LA FC တိုက်စစ်မှူး ဆွန်ဟင်မင်က ဆွတ်ခူးရရှိခရေလို့ ဒီနေ့ အောက်တိုဘာလ 14 ရက်နေ့မှာ ကိုရီးယားသတင်းတိက ဖော်ပြကပ်ပါရေ။ အာရှ၏ တစ်နှစ်တာ အကောင်းဆုံးကစားသမားဆုကို ဂျာနယ်လစ် 64 ယောက်၏ ဆန္ဒမဲအပေါ် အခြေခံမှုနဲ့ မဲပေးခကပ်စွာမှာ ကိုရီးယားတိုက်စစ်မှူး ဆွန်ဟင်မင်က PSG တောင်ကိုရီးယားကစားသမား လီကင်အန်နဲ့ အယ်နာဆာက ပေါ်တူဂီတိုက်စစ်မှူး ရိုနယ်ဒိုထက် မဲအသာရပနာ ယွင်ဆုကို ဆွတ်ခူးရရှိခစွာ ဖြစ်ပါရေ။ ယွင်အပြောင် ကုန်ခါရေ 2013 ခုနှစ်က စတင်ချီးမြှင့်ခရေ အာရှဘလန်းတူအိုးဆုကို ဆွန်ဟင်မင်က 10 ကြိမ်အထိ ဆွတ်ခူးရရှိထားပနာ နောက်ထပ်သုံးကြိမ်ကိုတော့ခါ ကာတာတိုက်စစ်မှူး အာဖက်၊ ဂျပန်ကွင်းလယ်ကစားသမား ဟွန်ဒါနဲ့ ဂျပန်တိုက်စစ်မှူး အိုဂါဇာကီရို့က တစ်ယောက်တစ်ကြိမ် ဆွတ်ခူးရရှိထားစွာလည်း ဖြစ်ပါရေ။ အာရှဘောလုံးအဖွဲ့ချုပ် AFC က ချီးမြှင့်ရေ အာရှ၏ တစ်နှစ်တာ အကောင်းဆုံးကစားသမားဆုအတွက် အာရှဒေသကစားသမားတိနဲ့ ပြည်ပကနေ အာရှကလပ်အသင်းတိကို လာကစားနေရေ ကစားသမားတိ ပါဝင်ရေလို့လည်း သိရပါရေ။ ဟုတ်ပါရေ မစံသိန်းထွန်း၊ အခုတစ်ခါ ကျွန်တော်က ဂါနာနိုင်ငံ ကမ္ဘာ့ဖလားခြေစစ်ပွဲ နှစ်ကြိမ်ဆက် အောင်မြင်လာရေ သတင်းကို ပြောပြပေးချင်ပါရေ။ အာဖရိကနိုင်ငံတစ်နိုင်ငံဖြစ်တဲ့ ဂါနာ လက်ရွေးစင်ဘောလုံးအသင်းစွာ တနင်္ဂနွေနေ့က ကိုမိုရိုစ်အသင်းကို 1 ဂိုး ဂိုးမရှိနဲ့ အနိုင်ရပနာ 2026 ကမ္ဘာ့ဖလားခြေစစ်ပွဲကို နှစ်ကြိမ်ဆက် အောင်မြင်လာကြောင်း AP သတင်းမှာ ဖော်ပြထားပါရေ။ ဂါနာအသင်းစွာ အုပ်စုဒုတိယနေရာက မာဒါဂတ်စကာအသင်းကို 6 မှတ်ဖျက်ပနာ အုပ်စုပထမနေရာနဲ့ ခြေစစ်ပွဲ အောင်မြင်ခစွာ ဖြစ်ပါရေ။ ဂါနာအသင်းအတွက် ခြေစစ်ပွဲ အောင်မြင်ဖို့ သေချာစေရေ အနိုင်ဂိုးကိုတော့ တော်တန်ဟော့စပါအသင်း တိုက်စစ်မှူး မိုဟာမက်ကူဒက်စ်က ပွဲချိန် 48 မိနစ်မှာ သွင်းယူပေးခစွာပါ။ ပြီးခရေ 2022 ကာတာကမ္ဘာ့ဖလားမှာ ခြေစစ်ပွဲ အောင်မြင်ခရေ ဂါနာအသင်းစွာ နှစ်ကြိမ်ဆက် အောင်မြင်လာစွာ ဖြစ်ပနာ အသင်းသမိုင်းတစ်လျှောက် ပဉ္စမအကြိမ်မြောက် ယှဉ်ပြိုင်ခွင့်ရခစွာ ဖြစ်ပါရေ။ 2026 ကမ္ဘာ့ဖလားအတွက် အာဖရိကက ဂါနာအသင်းအပါအဝင် အယ်ဂျီးရီးယား၊ အီဂျစ်၊ မိုရိုကိုနဲ့ တူနီးရှားအသင်းရို့လည်း ခြေစစ်ပွဲ အောင်မြင်ထားပြီးကေ ခြေစစ်ပွဲ အောင်မြင်ထားရေ အသင်းပေါင်း 21 သင်းအထိ ရှိလာနေပြန် ဖြစ်ပါရေ။ ဟုတ်ပါရေ၊ ဒီကနေ့ညစာဖက် သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပေးခခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပေးနေ သတင်းအစီအစဉ်တိကို နေ့စဉ် မွန်းတည့်ဖက် 7 နာရီနဲ့ ညစာဖက် 7 နာရီရို့မှာ Facebook၊ YouTube နန့် Telegram channel ပြင် website မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ် ဝင်ရောက်ဖတ်ရှု နားထောင်နိုင်ပါသေးရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကိုမောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါရေ။